າຍ ຕະຫວາຍ. ເອົາ ສູນແຊບແມ່ເຖົ້າ. ຕະຫວາຍໄປເຮັດເພີເລີນີ້ຫັ້ນ. ຂໍເຂົ້າ ກໍອົດເຂົ້າລືດະ. ເຂົ້າໝົດບໍ່? ເຂົ້າໝົດ. ແມ່ ສະຫວັດດີຄັບ ສະບາຍດີພໍ່ແມ່ພີ່ນ້ອງໝົດທຸກຄົນເນາະ. ມື້ນີ້ກະບ່າວບ່າງຈະໄດ້ພາພໍ່ແມ່ພີ່ນ້ອງ FC ທຸກຄົນທຸກທ່ານນະ ໄປຮັບຊົມເນາະ ຮັບຊົມເບິ່ງບັນຍາກາດໃນໝູ່ບ້ານແຫ່ງໜຶ່ງທີ່ວ່າຫ່າງໄກຈາກໂຕເມືອງເນາະ ແລ້ວກະຢູ່ໃນກາງປ່າ ພໍ່ແມ່ພີ່ນ້ອງ. ມີໝູ່ບ້ານນີ້ ໝູ່ບ້ານດຽວເນາະ ທີ່ວ່າຫ່າງໄກຈາກໂຕເມືອງ ແລະ ບໍ່ມີໄຟຟ້າໃຊ້ເນາະ. ຂໍອະທິບາຍເປັນພາສາໄທເນາະ ກໍຄືໄມ່ມີໄຟຟ້າ ໄມ່ມີໄຟຟ້າເຂົ້າເຖິງເລີຍ ໝູ່ບ້ານແຫ່ງນີ້ນະທຸກຄົນ. ບ່າວບ່າງກໍເລີຍວ່າຢາກພາ FC ພໍ່ແມ່ພີ່ນ້ອງນີ້ເຂົ້າໄປຮັບຊົມນະ ວ່າໝູ່ບ້ານແຫ່ງນີ້ຈະເປັນຢ່າງໄລນະ. ບ່າວບ່າງກໍຈະພາ FC ທຸກຄົນທຸກທ່ານໄປຕິດຕາມຮັບຊົມບັນຍາກາດເນາະ ໃນໝູ່ບ້ານແຫ່ງນີ້ ໝູ່ບ້ານລຶກລັບນະທຸກຄົນ. ຢູ່ ໃກ້ຈະຮອດແລ້ວພໍ່ແມ່ພີ່ນ້ອງ ອົດໃຈລໍ ດຽວເຮົາໄດ້ເຫັນນຳກັນເນາະ. ໃກ້ຈະຮອດແລ້ວ ເບິ່ງທາງແດ່ນີ້. ໂອ້ ຝົນຫາກະເຊົາຕົກພໍ່ແມ່ພີ່ນ້ອງ. ລ້ຽງງົວຢູ່ເບິ່ງ ລ້ຽງງົວນ້ອຍຄັກແທ້ອັນນີ້. ລ້ຽງງົວເນາະ. ລ້ຽງງົວບໍ່? ລ້ຽງງົວລ້ຽງຄວາຍເນາະ. ໂອ້ ລ້ຽງງົວນ້ອຍຄັກອີ່ຫຼີ. ພາກັນມາລ້ຽງງົວ. ເມີແລ້ວບໍ່ຄວາຍເຈົ້າຫັ້ນ? ເມີແລ້ວ. ໂອ້ ໄດ້ຄວາຍຫຼາຍ. ເພິ່ນມາລ້ຽງງົວ ງົວແມ່ປ້ານະບໍ່? ເພິ່ນຢູ່ເຮືອນນີ້ລະຫວາ? ຫາກະອອກມື້ນີ້ບໍ່? ມານີ້ແຫຼະ ມາບ້ານນ້ອຍນີ້ ມາຫາຖ່າຍຄລິບ. ເຊົາແລ້ວເຈົ້າເຮັດງານນະ ງານທ່ານ ມີງານເຮັດແລ້ວພັກກ່ອນ. ມີເຮັດອີກ. ຖ່າຍເອົາລົດໄປໄລ່ ໄລ່ ໄລ່. ໂອ້ ໄລ່ງົວເມີບັດນີ້ ຫຼືແນວເລີ? ອໍ ໄປ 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 ນີ້ ຖ່າຍເອົາຈັກນີ້ ມັນໄປລັກອ້ອຢູ່ເຊີນີ້ຫະ. ໂອ້ ນີ້ໂຄກ ອາບລູກຢູ່ໂຄກ. ຖືກແລ້ວ ຄືຄົນອັນວ່າອອກລູກຢູ່ໂຄກ. ໄປ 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 ໂອ້ຍ ງົວນ້ອຍເນາະ ມັນກະມີຢູ່ມື້ແຫຼະ ໄດ້ແຕ່ອຸ້ມແລ່ນເນາະແລ້ວແບບນີ້. ເອົ້າ ລີ້ນະແມ່ ຜູ້ຢູ່ ເອົາແລ້ວ. ໂອ້ຍ ງົວຊິໄລ່ແລ້ວບັດນີ້. ແມ່ນແຫຼະ. ເພິ່ນຊິໄລ່ງົວເມືອ ກໍເລີຍມາພໍ້ເພິ່ນໄປ ແລ້ວເຮົາກໍຊິເຮົາໄປພຸ້ນ. ປ້າ ຕົວແມ່ມັນກໍໃຫຍ່ຄັກ ກະລີ້ງົວກໍໄດ້ ພັນໃຫຍ່ຄັກນີ້. ນີ້ກໍຊິເຮົາຮອດໝູ່ບ້ານພຸ້ນແລ້ວ ພີ່ນ້ອງ ຢູ່ທາງຂ້າງໃນພຸ້ນເດີ. ໄປ ໄປເບິ່ງນຳກັນບາດນີ້. ມາບ້າງກະຫາກະມາຮອດເນາະ. ໄປ ໄປ ເພິ່ນໄລ່ງົວເມືອເນາະ ເພິ່ນຢູ່ນານີ້ແຫຼະ ຄືກັບເພິ່ນຢູ່ ກໍເລີຍທັກທາຍກັນ. ໂອ້ ທາງພິລຶກອີ່ຫຼີ. ລຸຍເລີຍໄດ໋ ລຸຍເລີຍພໍ່ແມ່ພີ່ນ້ອງ. ໂອ້ໂຫ ໂອ້ໂຫ ໂອ້ ໝູ່ບ້ານເພິ່ນກໍຊິຢູ່ກາງປ່າເນາະ ກາງປ່າ ແລ້ວກໍມີທົ່ງໄຮ່ທົ່ງນາພ້ອມໄດ໋. ຢູ່ຂ້າງໃນພຸ້ນແຫຼະ ພໍ່ແມ່ພີ່ນ້ອງ. ໄປ ເຮົາໄປເບິ່ງໄປຊົມນຳກັນ. ໝູ່ບ້ານແຫ່ງນີ້ຖືວ່າຢູ່ໃນປ່າເນາະ ຢູ່ໃນປ່າ ແລ້ວກະເປັນທຳມະຊາດດີ ພໍ່ແມ່ພີ່ນ້ອງ ເຫັນບໍ່? ໝູ່ບ້ານນີ້ຊິມີຈັກຫຼັງຄາເຮືອນ ຢູ່ພຸ້ນຫຼັງໜຶ່ງ ນີ້ຫຼັງໜຶ່ງ ແລ້ວກະພຸ້ນຫຼັງໜຶ່ງເນາະ ແລ້ວກະນີ້ຫຼັງໜຶ່ງ ພຸ້ນອີກຫຼັງໜຶ່ງ. ສະບາຍດີ ສະບາຍດີ. ມີຄົນມາສະບາຍດີແລ້ວເດີ. ເຫັນແລ້ວມາຕາອັນດົງ ບໍ່ ເຮົາມາເບິ່ງສູ່ເຈົ້າຊື່ໆ. ເຮັດໄປເລີຍເດ້ທາງນັ້ນ. ໝູ່ບ້ານແຫ່ງນີ້ກໍຢູ່ໃນກາງປ່າ ພໍ່ແມ່ພີ່ນ້ອງ. ນີ້ ແຫ່ງໄຟຟ້ານີ້ ໄຟຟ້າຕາເບີນເລີຍ. ເນາະ ໄຟຟ້າຕາເບີນ ຕາເບີນຜົວພ້ອມຢູ່ນີ້ຫະ. ຢູ່ນີ້ເພິ່ນວ່າບໍ່ມີຜົວ ມີແຕ່ຜູ້ຍິງ ແລ້ວກໍຢູ່ກັບຫຼານ. ເຂົ້າກິນກໍໄມ່ມີບໍ່? ອຶດຢາກເຂົ້າກິນເນາະ. ດຽວເຮົາຂຶ້ນໄປນີ້ກ່ອນ ແລ້ວຈຶ່ງໄປຫຼິ້ນເຮືອນເຈົ້າ. ເຮົາຂຶ້ນກໍໄດ້ແຕ່ວ່າມີເປັນເພິ່ນແຕ່ວ່າ. ວ້າ ເພິ່ນໄດ້ເພິ່ນເລີຍ ອັນນີ້ນະ ມາຢ້ຽມຢາມກັນ ພໍ່ແມ່ພີ່ນ້ອງ. ໄດ້ກໍຕະຫວາຍ ຕະຫວາຍ. ເອົາ ສຸນແຊບມາເຖົ້າ ຕະຫວາຍໄປເຮັດເພິ່ນເລີຍນີ້ຫັ້ນ. ຂໍເຂົ້າ ກໍອຸດເຂົ້າລືດາ ເຂົ້າໝົດບໍ່? ເຂົ້າໝົດ. ແມ່ນເລີຍ ໝົດນະ ເບິ່ງ ເດືອນ 11 ນີ້ ພວກເຫັດນີ້ມັນຫັກໝົດ ຫັກໝົດແລ້ວ. ນີ້ ໃຜຊິເຮັດໃຫ້ເລີ ລ້ຽງຫຼານນ້ອຍກັນ ມີແຕ່ ບອກຊ່ວຍເອົາເດີ ໃຫ້ໄປຄິດເອົາ ມີແຕ່ຜູ້ຊາຍເນາະ ມີແຕ່ຜູ້ຍິງ ມີແຕ່ຜູ້ເຖົ້າຢູ່ນຳກັນ ລ້ຽງຫຼານນ້ອຍໆເລີ ຫຼານ ບັດເຈົ້າໄດ້ມີລູກມີຜົວແລ້ວບໍ່ເຈົ້າ? ແນ່ ມີຜົວອີກ ບາດ ໃຜຊິເຮັດໃຫ້ຜົວກໍບໍ່ມີ ຄົນຕະກົງ ນີ້ ຄົນຕະກົງ ເຮັດໃຫ້ກໍແຮ່ງບຸນ ຄົນຕະກົງຢູ່ກັນຈັກຄົນ? ຢູ່ເຮືອນນີ້ຢູ່ຈັກຄົນ? ນັ້ນແຫຼະ ເຮັດນຳສີ່ຄົນນະ. ຮະ? ຍັງ 10 ຄົນເນາະ. ໂອ້ ຍັງ 10 ຄົນນະ 10 ກັບຄົນເຖົ້າເລີຍ ໄດ້ແຕ່ຜູ້ເຖົ້າກັບຜູ້ໜຸ່ມຫຼານເພິ່ນ. ເທົ່ານັ້ນເລີຍ ຜູ້ໜຸ່ມ. ນີ້ ໜຶ່ງແມ່ນປ້ານີ້ ສອງ ມີແຕ່ເຖົ້າ ສາມ ສີ່ ປີໜ້ານີ້ແຮ່ງເຖົ້າໄປບໍ່ໄດ້ແລ້ວຂ້ອຍນີ້ ອັນນີ້ກໍຍັງເຈັບແອວລືໄດ້. ປີນີ້ກໍຍັງຍ່າງໄດ້ ຍ່າງໄດ້ ໄປຫາແລະປ່ຽນ ແລະປ່ຽນເຂົ້ານ້ຳຊ້ຳປາມາໃຫ້ລູກຫຼານກິນ. ລ້ຽງຫຼານກໍ ເຈົ້າກໍໄດ້ໄປຂໍບໍ່? ໄປຂໍຖືຄຳພາກນະ. ໄປຂໍ ແບບບ້ານສາລີໄປຂໍຫະ? ບໍ່ ອັນນີ້ມີແຕ່ຫາແນວໄປປ່ຽນ. ນີ້ນະ ໄອ້ໄປຮອດ ໄປໄກບໍ່ຮອດເລີຍ ໂຕຫັ້ນ ໂຕໄກຮອດຕິ. ຄັນໂຕຊິໄປນຳໃຜ ບໍ່ຈັກທາງຊິໄປໄກ. ໄປແຖວບຶງຊ້າງກໍເທື່ອນີ້ ຊິຫົ່ມນະ ບໍ່ຄ່ອຍທ່ຽວຫັ້ນ ມື້ຕະຫາບໄປພອຍຫັ້ນເດ້. ໄປປ່ຽນເຂົ້າອະກະ ໄປປ່ຽນເອົາ. ເອົາ ຄັນແບບຍ່າງໄປຂໍຊື່ໆນີ້ເດ້ ບໍ່ໄດ້ໄປ ມັນ ມີກ້າບໍ່ ຫຼືນັ້ນ ຫຼືວ່າມີເຂີຍ ບໍ່ມີໝໍໄປກໍລະ. ບໍ່ກ້າ ແລ້ວແຖວອັນນີ້ຄືຄົນເຮົາເອງ ແຖວຊຽງຫົ່ມນີ້ນະ ໄອ້ກ້າຄາຂໍແຕ່ປາກເລີຍ. ໂອ້ ຫັ້ນໄກ ຫັ້ນບໍ່ຈັກ ໃນແນວບໍ່ມີຂໍນະ. ເວົ້າຊື່ເດີອັນນີ້ເດີ ເວົ້າຄວາມສັດຊື່. ຄັນແນວໄມ່ມີນີ້ເຮົາຂໍເນາະ. ກໍຄືເຂົ້ານ້ຳຊ້ຳປານີ້ເດ້ ທາງນີ້ໝົດເຂົ້າ ໝົດເຂົ້າ. ໂອ້ ແລ້ວນີ້ກໍໄດ້ໄປຂໍເຂົ້າ. ເຂົ້າເຮີຫຼາຍບໍ່? ໂອ້ ຊ່ຳເຕັມກະຕ່າອັນນີ້. ຄັນຄຳພາກຫຼາຍກໍຫຼາຍຄືກັນ. ໂອ້ ເຕັມຫາບ ຄັນຫຼາຍຄຳພາກ ຄັນໜ້ອຍດຽວກໍໜ້ອຍດຽວຄືກັນເລີຍ. ໂອ້ ອັນນີ້ເວົ້າແລ້ວນີ້ ເຮົາເອົາອັນນີ້ໄປແລກປ່ຽນເອົາ. ໂອ້ ເພິ່ນມີໄດ້ແບບວ່າເອົາມືເປົ່າໄປຂໍເນາະ. ເພິ່ນມີເຂີຍ ເພິ່ນວ່າ ທາງແມ່ປ້າເພິ່ນວ່າມີເຂີຍ. ໂອ້ ຄັນມີໝໍໄປ ກໍຍັງໄປຂໍຢູ່ ໄປຂໍຢູ່ນະ. ບໍ່ມີ ທີ່ປາກກໍຂໍເດີ ຄັນບໍ່ມີເດີ. ແນວຢາກ ເພື່ອວ່າຊີວິດຢູ່ລອດເນາະ. ຕຽມໂຕຈຸລັກຈຸປົນຂອງເຂົາ ກໍສັດຊື່ໝໍໃຫ້ລະເອົາ. ໝໍມີເຮີແລ້ວກໍຢ່າເນາະ. ຢ່າ ບໍ່ໄດ້ໃຫ້ໝໍ ໝໍບໍ່ມີ ຄືເຮົາບໍ່ມີ. ນີ້ພໍ່ແມ່ພີ່ນ້ອງ ມື້ນີ້ກາຍມາວ່າຢ້ຽມມາຖ່າຍອັນ ເອົາບັນຍາກາດບ້ານເຈົ້ານີ້. ເພິ່ນວ່າອັນໄມ່ມີເຂົ້າວ່າຊັ້ນ. ຊື່ແນວໃດກໍເຈົ້າຫະ? ຊື່ນະ ເຂົາຖາມຊື່ ເຂົາເອົາມາໃຫ້ອີ່ຫຼີໄດ໋. ບໍ່ ຊື່ເຈົ້າຫັ້ນ. ໃຫ້ ຫັ້ນກໍບອກຊື່ແລ້ວ ເອົາມາໃຫ້ເຂົ້າເດີ ມາເຮັດໃຫ້ເຮືອນເດີ. ຫາໂຕມັນເສຍເວລາ ຢ້ານໄມ່ມີເຂົ້າກິນ. ກໍເວົ້າຊື່ ກໍເວົ້າຊື່ກ່ອນແຫຼະ. ບໍ່ ເຈົ້າເວົ້າຊື່ນີ້ ເວົ້າຊື່ໂທລະສັບນີ້. ເອົ້າ ເພິ່ນຮູ້ຈັກ ທ່ານຜູ້ຊົມເພິ່ນຈະຮູ້ຈັກ. ເປືອດເຂົ້າໄປໃຫ້ຜູ້ອື່ນ. ບໍ່ ມີເຮີນີ້ ເພິ່ນຈື່ຢູ່ນີ້. ຊື່ຂ້ອຍ ທຸນມີ ທຸນມີ ຢູ່ບ້ານອັນກະລາງ ກະລາງນ້ອຍນະ. ບ້ານກະລາງນ້ອຍ ກະລາງນ້ອຍ ທີ່ຫ່າງໄກຈາກເສັ້ນທາງໃຫຍ່ ແລະ ຫ່າງໄກຈາກຕົວເມືອງເນາະ ແລ້ວກະຢູ່ໝູ່ບ້ານກາງປ່າພ້ອມ ໂຕນີ້ຫັ້ນ. ນີ້ ພາກັນຫາແນວໄປແລະໄປປ່ຽນ ໄປຫານີ້ໝົດມື້ບໍ່? ໝົດມື້ໄດ້ຍາວ. ໄປຫາແຖວເລີນີ້ຫະ? ແຖວໂຄກອັນນີ້ ຮອດແລ້ວ ນາບໍ່ໂຕກໍຄ່ອຍໄປໝົດ. ໂອ້ ເພື່ອຊິໄດ້ຊ່ຳນີ້ຫັ້ນໃດ ເພື່ອຊິໄດ້ຊ່ຳນີ້ພໍແຮກ. ໝົດມື້ເລີຍແມ່ນບໍ່? ໝົດມື້ເລີຍ. ຕິໂທ ກະແລ່ນໂດະບາດມື ເຈີຍກໍບໍ່ເຫັນຮຸ່ງ. ບາດມືເອີຍແມ່ນບໍ່? ເພື່ອຊິຫາອັນ ເອີ້ນເດີ ສານດິນບໍ່? ແມ່ນກໍຫວາຍ ຫວາຍ ຫວາຍ ຫວາຍນະ ກົກຫວາຍ ພໍ່ແມ່ພີ່ນ້ອງ. ກົກຫວາຍ ກົກຫວາຍນ້ອຍ. ອັນນີ້ຫວາຍນ້ອຍ. ເຂົາເອົາໄປແກງເສື້ອໄກ່ ແກງເສື້ອ ແຊບ ນີ້ເນາະ. ຟັງປ້າເວົ້າ ອັນນັ້ນ ໃຫ້ເຂົ້າເດີ ໃຫ້ເຂົ້າໃຫ້ເງິນ ຫັ້ນ ເຮັດໃຫ້ເຮືອນ ແຕ່ເຮັດໃຫ້ເຮືອນ ເພິ່ນ ມີເຮືອນຢູ່ ມັນຢູ່ແຕ່ຜູ້ເຖົ້າເນາະ. ຜູ້ເຖົ້າຢາກໄດ້ ເມື່ອຍຢາກໃຫ້ຫຼານໄປສົ່ງ ໃຫ້ເຂົ້າ ໃຫ້ເອົາຂຶ້ນໃຫ້ລົດຈັກເດີ. ອໍ ເອົາຂຶ້ນໃຫ້ລົດຈັກ ເອົາເຂົ້າຂຶ້ນໃຫ້ລົດຈັກ. ລົດຈັກກໍຢາກໄດ້ ບໍ່ມີລົດຈັກຂີ່ ບໍ່ມີລົດ. ແລະຢູ່ແບບເລີສະ ຢູ່ກັນຍາມເຮັດໄຮ່ເຮັດນາເດ້ ເຮີຫຼານເຮັດເຮີບໍ່? ເຮັດນະ ຫຼານເປັນຄົນໄທນະ. ຫຼານເລີຍ ອັນນີ້ກໍຫຼານຢູ່ ເພິ່ນກໍຢູ່ກັບລູກກັບຫຼານ. ຢູ່ກັບລູກກັບຫຼານ. ໂອ້ ມື້ອື່ນນີ້ຊິໄປແລະປ່ຽນເອົາເຂົ້ານີ້ຫະ. ຄັນໄມ່ມີຫວາຍນີ້ໄດ້ຫາເພິ່ນເລີຍເດ້ ໄປແລະໄປປ່ຽນນີ້. ໄມ້ພອຍ ໄມ້ພອຍມື້ນັ້ນ ໄມ້ລໍແລງເນາະ. ອໍ ມື້ນັ້ນຫັ້ນເດ້ ໜຶ່ງ ສອງ ສາມ ທີ່ເຮົາໄດ້ເຫັນນະ ແມ່ປ້ານີ້ກໍໄປບໍ່? ໄປອັນນີ້ ສາມຄົນ ສີ່ຄົນ ເພາະວ່າແຕ່ລະເຮືອນນີ້ກະ ເຂົ້ານ້ຳຊຳປາກໍເລີ່ມໝົດແລ້ວແມ່ນບໍ່? ໝົດ. ແຕ່ວ່າ ໝົດ ອຸດໝົດນີ້. ເຂົ້າໄມ່ຫຼາຍ. ເຂົ້າໄມ່ຫຼາຍ ເພາະວ່ານາເພິ່ນກະ ເຂົ້າບໍ່ງາມເຫຼືອຫຼໍ ນີ້ ມັນຍັງໄມ່ທັນໄດ້ອອກຊ້ຳນະ. ບໍ່ອອກ ຈັກຊິອອກຈັກບໍ່ ເຂົ້າພັນ 11 ຊ້ຳ. ໂອ້ ເຂົ້າເພິ່ນໝົດກ່ອນກໍເລີຍ ອຸດໝົດເດີ ໝົດ ໝົດ ຕ້ອງໄດ້ໄປຫາ ຫົກຫຼັງເຮືອນນີ້. ໂອ້ ອຸດ ຢູ່ແບບທຳມະຊາດເລີຍເນາະ. ຢູ່ກາງປ່າກາງດົງ. ເອົາ ຄັນຄືໄມ່ມີແສງອາທິດນີ້ໄດ້ເອົາເພິ່ນເລີຍເຍືອງທາງ ໃຕ້ຕະກຽງບໍ່? ອັນໃດ? ອັນນີ້ ຄັນໄມ່ມີ ກະບອກ ໃຕ້ກະບອງບໍ່? ໂອ້ ແຕ່ຊິຈູດເອົາໄກນັ້ນນະ ຂີ້ສີຫະ. ໂອ້ ຈູດຂີ້ສີເອົາ. ໂອ້ ຈັກປີແລ້ວເຈົ້ານີ້? ໂອ້ ອາຍຸ ຫຼາຍປີແລ້ວບໍ່ຈັກ ໝົດ 50 60 ປີ ອີກກວ່າອີກບໍ່? ມີຈື່ບໍ່? ມີຈື່ ຈັກກໍ 80 ກໍບໍ່ຈັກ. ໂອ້ 80 ປີ ແນວຜູ້ເຖົ້າໆຢູ່ນີ້ຊິມີຮອດ 100 ບໍ່? ບໍ່ຈັກ ອັນນັ້ນແຫຼະ ຈັກປີ ເຈົ້າ 80 ນີ້ ຜູ້ນັ່ງຢູ່ນີ້ຊິມີຮອດ 100 ພຸ້ນແຫຼະ. 60 ຈັກເທົ່າໃດແຫຼະ ເລື່ອງອັນນັ້ນຂ້ອຍບໍ່ຈື່ ເວົ້າຊື່. ເພິ່ນມີຈື່ອາຍຸ ມີຈື່ອາຍຸ ເກີດເຫິງເນາະ. ເຫິງ ເກີດເຫິງແລ້ວມີຈື່ອາຍຸ ບໍ່ເຫິງເບິ່ງຫຼານລູກ. ຫຼານນີ້ ໂອ້ຍ ເນາະ ລູກຫຼານຈົນເຕັມໝົດ. ຈົນເຂົາເຕັມບ່າວເຕັມສາວ ເຂົາເອົາຜົວເອົາເມຍຈົນໄດ້ຫຼານນີ້ ໂອ້ຍ ເນາະ ຈົນເຫັນໜ້າລູກໜ້າຫຼານໝົດ. ເຫັນໝົດ. ແລ້ວເຈົ້າເປັນພວກຄືເມຍເອົາຜົວຊະ? ເຮົາກໍບໍ່ມັກເລີຍ ບໍ່ມັກເລີຍ. ບໍ່ແລ້ວ ແຕ່ກີ້ພຸ້ນແຫຼະແມ່. ແຕ່ກີ້ເດ້ເຂົາບໍ່ມັກ. ຄັນເຈົ້າເອົາຜົວກໍຊິມີຜູ້ມາເຮັດເຮືອນເຮັດຊານນັ້ນແຫຼະປານນີ້ເນາະ ກໍເລີຍຢູ່ເປັນໂສດມາຈົນເຖົ້າເນາະ. ຈົນເຖົ້າ ເຂົ້ານ້ຳຊຳປາກະອຶດຫິວອີກບາດນີ້. ອຶດຫິວອີກນະ. ຈະຫາຫວາຍແຫຼະ ຊິຫາໜໍ່ໄມ້ແນ່ເນາະບາດນີ້. ຫາໜໍ່ໄມ້ ຫາຫວາຍ ໄປແລະໄປປ່ຽນ. ອັນເບີຕອງນີ້ເດ້ ເອົາມາເຮັດເພື່ອຊະ? ຫໍ່ເດີ. ໂອ້ ເອົາມາຫໍ່ອີກ. ອໍ ຫໍ່ອີກ. ຄັນມີຫໍ່ໄດ້ບໍ່? ບໍ່ມີຫໍ່ນີ້ ໄອ້ຖືເລີຍ. ມັນກໍຖືຍາກ. ຖືຍາກນະ. ອໍ ຫັນຍົກບໍ່? ຊິຍົກນັ້ນມັນເພຍໄປ. ຢ່າມາຍຸບເຮີໂລດ. ໂອ້ຍ ຍົກກໍມັນເພຍແລ້ວ. ແຕ່ລະຄົນນີ້ເພິ່ນເຮີຊ້ຳບໍ່ ໄດ້ບໍ່ ຊ້ຳເປັນໂລພຸ້ນບໍ່? ກວ່າຫັ້ນ ຜູ້ໃຫ້ກໍກວ່າກໍມີ ຜູ້ຂຸດອີໂດຫັ້ນ. ໂອ້ ຜູ້ໃຈເບົາຫັ້ນຫຼາຍໄດ໋ ເຂົາໃຫ້ໄດ໋. ເປັນຄາບພຸ້ນແຫຼະ. ເຮົາກໍໄດ້ພໍໄດ້ກິນເນາະ. ຜູ້ບໍ່ມີກໍໂລໜຶ່ງ. ໂອ້ ນັ້ນແຫຼະ. ບັດອັນນີ້ເຮົາກໍເຮີມົກໜຶ່ງ. ໂອ້ ຜູ້ໜ້ອຍຜູ້ຫຼາຍ ອີງຕາມຜູ້ຢາກໃຫ້ ຜູ້ຂຸດອີໂດເຂົາໃຫ້ຫຼາຍ. ຜູ້ຫຼາຍຜູ້ໜ້ອຍເອີຍ. ຄັນຜູ້ເພິ່ນມີຄິດອີດູ ເພິ່ນກໍເຮີໜ້ອຍໜຶ່ງ. ເຮີໜ້ອຍໜຶ່ງ. ເພິ່ນແຫຼະເປັນເປ້ນເພິ່ນວ່າ. ຍັງດີຢູ່ ແຕ່ວ່າໄມ່ໄດ້ໄປຂໍຊື່ໆເນາະ. ໄປແລະໄປເປັນແລ້ວເພິ່ນກໍເຮີ. ໄປວານນີ້ກໍແບບນີ້ແຫຼະ ນີ້ກໍຍາກວານນີ້. ໄດ້ບໍ່ໄປມື້ວານນີ້? ໄດ້ ໄປແລ້ວໄປພໍ້ຊ່ຳໂຕແຫຼະໃຫຍ່ຜູ້ຊາຍ ແມ່ເຖົ້າ. ເຂົາຖາມຄືກັນບໍ່? ຄືແບບນີ້ແລ້ວ ອາຍເຂົາ ເຂົາຫົວໄປເອົາມາ ແມ່ເຖົ້າເຈົ້າເວົ້າຊັ້ນ. ຢ່າວ່າໄດ້ຊິປົບເຂົາອີກ ຢ່າປົບໄດ້ ເຂົາຖາມກະຕັດພໍ້ເຂົາແຫຼະ. ບັດເມື່ອກໍເຂົາໂອນໃສ່ ໂອ້ຍ ຂ້ອຍວ່າຂ້າເວົ້າໃຫ້ເງິນ ແມ່ເຖົ້າຊິໃຫ້ດອກ ເຂົາໃຫ້ອີ່ຫຼີລະ. ເຂົາໃຫ້ອີ່ຫຼີ. ວານນີ້ ສົງໄສເປັນເຂົາບ່າວອັນສັນຍາໄປຈັກແລ້ວນີ້. ຈັກບໍ່ຈັກ. ເອົາ ເພິ່ນເລີຍເຫັນເພິ່ນກໍຊ່ອຍເພິ່ນແດ່ເດີ ພໍ່ແມ່ພີ່ນ້ອງ. ຊື້ເຂົ້າຊື້ນ້ຳ ຄັນບໍ່ໄດ້ ຈັກໜ້ອຍຊິຍ່າງໄປພຸ້ນເດີ. ເຮືອນຢູ່ໃນນີ້ນີ້ມີຈັກຫຼັງຄາເຮືອນແມ່ປ້າ? ນີ້ ຫົກ ຫົກຫຼັງຄາເຮືອນ. ໝູ່ບ້ານຫົກຫຼັງຄາເຮືອນເນາະ. ແຕ່ກະຮອດຍາມເດືອນ 10 ເດືອນ 11 ນີ້ເລີ່ມອຶດເຂົ້າແລ້ວ. ເລີ່ມຫາແນວຄ້າແນວຂາຍແລ້ວ. ແຕ່ລະມື້ເດ້ ການດຳລົງຊີວິດນີ້ແບບເລີນີ້ຮະ ການຫາຢູ່ຫາກິນນີ້ ເຈົ້າກິນໜໍ່ໝອກໜໍ່ໄມ້ເນາະ. ຫາໜໍ່ໄມ້ ຫາໂອ້ມັນ ຜັກຫຍ້ານີ້ແຫຼະ ມີສັງກິນ ອັນນັ້ນກໍປູຫອຍ. ກິນໄປ ຫາກິນຕາມທຳມະຊາດບ້ານເຮົາເນາະ. ວ່າຊິໄປກິນໃນນັ້ນໃນນີ້ບໍ່ມີ ມີແຕ່ປູ ໃຫ້ມີປາກິນ ບໍ່ມີແລ້ວກໍປູແລ້ວ. ກັບຫອຍ ແຕ່ວ່າຕ້ອງໄດ້ໄປຫາຄູ່ມື້. ໂອ້ ໄປຫາໄດ້ ຄັນບໍ່ໄປຫາຊິໄດ້ກິນບໍ່? ເນາະ ຄັນມີໄປຫາພັດລູກໂພກໍໄມ່ມີ ມີແຕ່ຫຼານ. ມີແຕ່ຫຼານ. ໄຟຟ້າກໍໄມ່ມີ. ໄຟຟ້າກໍບໍ່ມີທຸກຄົນເນາະ. ລົດຈັກ ຢາກຂີ່ກໍບໍ່ມີ ລົດຖີບກໍມີ. ບັດໄປນີ້ເດ້ ພາກັນໄປນັ້ນແຫຼະນີ້. ຍ່າງເອົາເລີຍ ຍ່າງເລີຍ ຍ່າງນະ ບໍ່ເຫັນບໍ່ຄຸ ປາໂທ້ ກາຍບ້ານ ບຶງຊ້າງມັນມີແມ່ນເຄີ. ຍ່າງລະເທື່ອ ເປັນ 20 ຫຼັກພຸ້ນແຫຼະ. ຍ່າງແຕ່ເຊົ້າຄືເຫັນນັ້ນແຫຼະເນາະ. ຄືເຫັນນັ້ນແຫຼະ ຄືໂຕເຫັນ. ອັນສູ່ເຈົ້າໄປມື້ນັ້ນຄືໄປທາງລັດມື້ນັ້ນ. ທາງລັດ. ຫາບນັ້ນແຫຼະ ບໍ່ລຸງຕຸງຕິກ. ອັນນີ້ຄືວິຖີຊີວິດຈຸເພິ່ນເດີ ພໍ່ແມ່ພີ່ນ້ອງ. ເອົ້າ ມື້ໜ້າມື້ໃນເຮົາຈຶ່ງມາໃຫ້ເບິ່ງເມີອີກເນາະ ວ່າການດຳລົງຊີວິດຂອງແມ່ປ້າ ແລ້ວກໍຄອບຄົວຂອງເພິ່ນ. ຄອບຄົວຂອງແມ່ປ້ານີ້ມີຈັກຄົນກໍ? 10 ຮອດ 10 ບໍ່? 10 ກັບຫຼານເນາະ. 10 ກັບຫຼານ. ຫຼານຕ່າງຫາກ. ຫຼານຫະ ຫຼານສີ່ບໍ່ ຫຼືສາມ? ສີ່ ຫຼານສີ່ຄົນ. ຫຼານສີ່ຄົນ ພໍ່ແມ່ພີ່ນ້ອງ. ນະ ແມ່ເຖົ້າກໍເສຍເດ້. ແມ່ເຖົ້າຜູ້ໜຶ່ງຫັ້ນ ເສຍແລ້ວຫວ່າງ ບ່ອນປ້າ ເສກ່ອນປ້າໄຊເນາະ. ເຮົາຢູ່ໃຕ້ພຸ້ນຕອນນັ້ນ ໄມ່ໄດ້ມາ. ເອົ້າ ພໍ່ແມ່ພີ່ນ້ອງ ຊິປະມານນີ້ເດີ ຜູ້ເຖົ້າເພິ່ນກະຢູ່ເຮືອນຢູ່ຊານນຳລູກນຳຫຼານເນາະ. ເຮືອນຊານເພິ່ນກະຊິປະມານນີ້ເລີຍເນາະ ຢູ່ກາງປ່າກາງດົງຄືເຮົາໄດ້ເຫັນນີ້ແຫຼະ. ເອົ້າ ຄລິບນີ້ກະຊິໄດ້ອຳລາພາຈາກໄປກ່ອນ FC ທຸກຄົນທຸກທ່ານທີ່ຮັບຊົມ. ຊິໄດ້ລົດຈັກບໍ່? ລົດຈັກກໍຢາກໄດ້ໄດ໋. ອໍ ເອົ້າ ເຮືອນກໍຢາກໄດ້ ເຂົ້ານ້ຳຊ້ຳປາກໍໄມ່ໄດ້ອີກບາດນີ້. ຢາກໄດ້ເລີຍເຂົ້າກໍເລີຍ. ເອົ້າ ລະວັງເຂົ້າ ລະວັງລົດຈັກ. ແຕ່ດຽວເລີຍ. ເອົ້າ ເອົາ ເວົ້າສູ່ FC ຟັງແດ່. ລົດຈັກກໍຢາກໄດ້ຄັນໜຶ່ງ. ສົມມຸດວ່າບຸນລົ້ມທັບເດ້ ເອົ້າ ບຸນລົ້ມທັບແມ່ປ້ານີ້ ແລ້ວເພິ່ນວ່າເຮີເລີເສອັນໜຶ່ງນີ້ ເອົ້າ ທີ່ວ່າມັນຈຳເປັນໃນການດຳລົງຊີວິດ ບໍ່ເລີຍ ເຂົ້າກັບລົດນີ້ເຮີເລີອັນໜຶ່ງ. ເອົ້າ ສົມມຸດວ່ານະ ສົມມຸດວ່າມີບຸນລົ້ມທັບແລ້ວນີ້ ເອົ້າ ເພິ່ນເຫັນແລ້ວນີ້ ເວົ້າບໍ່ເປັນເດ້. ອ້າວ ເຈົ້າເລືອກອັນໜຶ່ງ ລະຫວ່າງເຂົ້າກັບລົດ. ເອົ້າ ຄັນວ່າຈະໄດ້ລົດກະ ຄັນສົມມຸດວ່າຫັ້ນເຂົາໃຫ້ລົດແລ້ວບໍ່ໄດ້ໃຫ້ເຂົ້າ. ເລືອກອັນໜຶ່ງ ຄັນເຈົ້າເອົາອັນໜຶ່ງກໍບໍ່ໄດ້ອັນໜຶ່ງ. ເຈົ້າຊິເລືອກອັນໃດ? ນ້ອງເລືອກອັນເລະ. ໂອ້ ຫາລົດງາມ ເອົາລົດ. ເຂົ້າເດ້ຊະ? ເຂົ້ານີ້ຢາກທີ່ໄດ້ ໄດ້ໄປຂໍອີກແລ້ວ ຫັ້ນໄດ້ລົດ. ໄດ້ລົດແລ້ວຂີ່ລົດໄປຫາ. ໄປຫາ. ແມ່ນໄດ້ຍ່າງ. ຕ້ອງຫາບ ເຖົ້າແຮງຍາກ ໄດ້ຫົວເຂົ່າເຈັບໝົດນະ. ແນວເຖົ້າເນາະ. ແມ່ນແລ້ວ ອັນນັ້ນແຫຼະ ຢາກໄດ້ອັນນັ້ນເດ້ ເຂົ້າກໍຢາກໄດ້ ຄັນໃຫ້ເຂົ້າກໍໃຫ້ ລົດກໍໃຫ້. ຢາກໄດ້. ເລືອກອັນໜຶ່ງນັ້ນເດ້ຊະ. ເອົາ ເລືອກ ແຕ່ວ່າເຈົ້າຊິເລືອກເຂົ້າບໍ່ ຫຼືເລືອກລົດ? ຈັກຊິເລືອກອີຫຍັງ ຈັກຊິເອົາ. ຄັນເຈົ້າເອົາລົດ ເຈົ້າກໍໄດ້ຫາເງິນຊື້ນ້ຳມັນ ນ້ຳມັນນີ້ໄດ໋. ຫາເອີຍ ຄັນເຈົ້າໄດ້ເຂົ້າ ເຈົ້າກໍໄມ່ໄດ້ໄປ ເອົາ ບໍ່ໄດ້. ໂອ້ ບໍ່ຈັກ ຍັງມາເຫັນຫັ້ນ ເຫັນບາງທີເຫັນກະສອບເຂົ້າຫຼາຍເປັນສິບ ຈັກກະໂຍບໃສ່ເຂົ້າກໍບໍ່ຈັກ ເນາະ. ເວົ້າບໍ່ໄດ້ ຫັ້ນເຂົ້າສອບໜຶ່ງບໍ່ ເອົາລົດຫັ້ນແຫຼະ ແບບນັ້ນນະ. ແລະເປັນ ເພິ່ນວ່າ ເອົາ ຕິດຕາມເບິ່ງວິດີໂອຕໍ່ໄປ ເຮົາຈະມາສຳພາດເພິ່ນອີກ ພໍ່ແມ່ພີ່ນ້ອງ.